ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་མཉམ་པོ་ཇུ་ཞུ་སྐྱོད་པ་ད། ང་ཏང་དེ་རིང་ཏེ་ནེ་ལྟུང་བཤགས་ཀྱི་ཏེ་ནེ་མཇུག་མ་ཚོགས་པོ་སྐྱོད་དུག་ཇུ། ཏེ་ནེ་ཁེ་ཏོ་ངས་ཉེ་ཞ་ཚིག་པོ་ཕུལ་ཏེ་ཡོད། སྐྱོད་པ་ད་དེ་རིང་ང་ཏང་ཏེ་ཀ་ནེ་ཏེ་ནེ་དགེ་བ་བསྔོ་ཚུལ། དགེ་བ་བསྔོ་བ་ལ་གསོལ་བ་བཏབ་པ་དང་ཏེ་ནེ་རང་གི་དགེ་བ་ཅི་བསྔོ་ཅེས་ཨིན་ཏེ་དགེ་བ་ངོས་བཟུང་བ་དང་ཏེ་ནེ་དགེ་བ་བོ་ངོས་བཟུང་སྟེ་སྟིང་ནེ་ཏེ་ནེ་དགེ་བ་བསྔོ་སྟངས་པོ་ཀ་ཟུག་ཤིག་ཀ་ཟུག་ཤིག་བསྔོ་བ་ཞུ་ཁན་རིམ་པ་གསུམ་སྐྱོད་དོ། ད་ཏེ་ཀ་ནེ་ཏེ་ནེ་ང་ཏང་ཏེ་ནེ་མཇུག་མའོ། ཏེ་བོ་ནོག་ཇུ། སྐྱོད་པ་ད་ཏེ་སང་སྔོན་ལ་ད་ང་ཏང་འདི་ཅང་ནེ་ཏེ་ཀ་ནེ་ཐུགས་བསམ་ཅིག་སལ་ཏེ་སྐྱོད་ན་རྡོག་རྡོག་ཙོགས་པོ་ཧ་ལ་ང་ཏང་རྡོག་རྡོག་པོ་ཀ་ཟུག་ཤིག་ཞུས་སེ་ཞུ་ན་ཏེ་ནེ་ང་ཏང་ལྟུང་བཤགས་པོ་ཁྱེར་ཏེ་གཉེན་པོ་སྟོབས་བཞི་དང་ལྡན་པའི་ཐོག་ནེ་ཏེ་ནེ་ང་ཏང་སྡིག་པ་བཤགས་པ་བཟུམ་ཅེས་པོ་ཨིན་ནོག་ཞུས་སེ་ན་ང་ཏང་ཞུས་སེ་ན་ཧ་ལ་དེ་ཡག་སྐྱོད་པ་གཉེན་པོ་སྟོབས་བཞིའི་ནང་ནེ་ཏེ་ནེ་གོ་མ་འདི་ཞག་ཞུ་ཁན་ཙོགས་ས་ཏེ་ནེ་རྟེན་གྱི་སྟོབས་པོ་ཏེ་ནེ་གོ་ཡོད་ཁན་ནི་སྐྱབས་འགྲོ་བོ་དུས་རྟག་ཏུ་བླ་མ་ལ་སྐྱབས་སུ་མཆིའོ་ཞུ་ཁན་བོ་གཉེན་པོ་ཏེ་ནེ་ང་ཏང་རྟེན་གྱི་སྟོབས་ཞུས་སེ། ཏེ་ནེ་ལྟུང་བཤགས་ལྷ་35་ཏེ་ནེ་ང་ཏང་དག་ས་ཨ་ཟུག་གོ་དེ་བཞིན་གཤེགས་པ་དགྲ་བཅོམ་པ་ཡང་དག་པར་རྫོགས་པའི་སངས་རྒྱས་དཔལ་རྒྱལ་བ་ཤཱཀྱ་ཐུབ་པ་ལ་ཕྱག་འཚལ་ལོ་ཞུ་ཁན་ནི་ཏེ་ནེ་ང་ཏང་སངས་རྒྱས་རི་དབང་གི་རྒྱལ་པོ་ལ་ཕྱག་འཚལ་ལོ་ཞུ་ཁན་ཚག་པ་ཏེ་ནེ་ང་ཏང་གཉེན་པོ་ཀུན་ཏུ་སྤྱོད་པའི་སྟོབས་ནོག་ཧ་ལ། ད་སྟོབས་བཞིའི་འགྲེལ་བཤད་པོ་ངས་མདང་ནེ་ཞུ་ཚར་ར་ལ་ཉུང་ཉུང་ཤོས་ཉུང་ཉུང་ཞུས་སེ་ན། ཏེ་ནེ་ཏེ་ཚག་པ་ཏེ་ནེ་གཉེན་པོ་ཀུན་ཏུ་སྤྱོད་པའི་སྟོབས་ནོག་ཧ་ལ། ཏེ་ནེ་ད་ཏེ་ནེ་ཡོག་ཏེ་ནེ་ང་ཏང་རྣམ་པར་སུན་འབྱིན་པའི་སྟོབས་ཞུས་སེ་ཡོད་ནོག། རྣམ་པར་སུན་འབྱིན་པའི་སྟོབས་ཞུས་སང་སྔོན་ལ་ཏེ་ནེ་ང་ཏང་རྣམ་པར་སུན་འབྱིན་པའི་སྟོབས་ཞུ་ཅེ་ན་རང་ཏེ་ནེ་སྡིག་པ་ལ་འགྱོད་པ་ཅོ་ཅེས། ཏེ་ནེ་འགྱོད་པ་མ་ཅོས་སང་སྔོན་ལ་ཏེ་ནེ་དཔང་པོ་ལ་གསོལ་བ་བཏབ་པ་ཅིག་སངས་རྒྱས་ལྷ་35་དང་ཏེ་ནེ་ཕྱོགས་བཅུ་སངས་རྒྱས་ལ་སོགས་པ་དེ་དག་གསོལ་བ་བཏབ་སྟེ་གོ་མ་ཉེ་རང་ངོ་ནེ་ང་དཔང་པོ་མཛད་ཞུས་སེ་ན་དེ་དག་ཞུ་ནོག། དེ་བོ་ཀ་ནེ་ན་ཟེར་ན་དེ་དག་ལ་སོགས་པ་ཕྱོགས་བཅུའི་འཇིག་རྟེན་གྱི་ཁམས་ཐམས་ཅད་ན་དེ་བཞིན་གཤེགས་པ་དགྲ་བཅོམ་པ་ཡང་དག་པར་རྫོགས་པའི་སངས་རྒྱས་གང་བྱོན་ཅི་བྱོན་ཅི་སངས་རྒྱས་བཅོམ་ལྡན་འདས་དེ་དག་ནི་བདག་ལ་དགོངས་སུ་གསོལ་ཞུ་ཁན་ཚུགས་པ་ལ། དེ་ནེ་ང་ཏང་ཅི་ཞུ་ནོག་ཟེར་ན་དཔང་པོ་གསོལ་བ་བཏབ། དཔང་པོ་མཛད་ཟེར་ཏེ་གསོལ་བ་བཏབ། དེ་ནེ་བདག་གི་སྐྱེ་བ་འདི་དང་སྐྱེ་བ་ཐོག་མ་ཞུ་ཅེས་དང་དེ་ནེ་ང་ཏང་ཅི་ཟེར་རྣམ་པར་སུན་འབྱིན་པའི་སྟོབས་ཞུ་ནོག། དེ་ནེ་ང་ཏང་དག་ས་ང་ཏང་མཁྱེན་པས་གཟིགས་པ་དེ་དག་གིས་ཀྱང་ང་མཐོལ་ལོ་འཆབ་སོ། ང་མཐོལ་ལོ་འཆབ་སོ་མི་འཆབ་བོ་མི་སྦེད་དོ་ཞུ་ཁན་ཚག་པ་དེ་ནེ་ང་ཏང་དེ་ནེ་ཅི་ཟེར་ཞེ་ན་རྣམ་པར་སུན་འབྱིན་པའི་སྟོབས་སྐྱོད་ད། དེ་ནེ་ང་ཏང་ཉེས་པ་ལ་སླར་ལྡོག་པའི་སྟོབས་ཞུ་ཁན་བོ་དེ་ནེ་ཀ་ནོག་ཟེར་ན་དེ་བོ་ཚིག་གཅིག་མ་ནེ་མེད་ཀྱག། སླན་ཆད་ཀྱང་གཅོད་ཅིང་སྡོམ་པ་བགྱིད་ལགས་སོ་ཞུ་ཁན་བོ་དེ་ནེ་ང་ཏང་ཅི་ནོག་ཞུ་ན། དེ་ནེ་ང་ཏང་ཉེས་པ་ལ་སླར་ལྡོག་པའི་སྟོབས་ཞུ་ནོག་སྐྱོད་ད། ད་ང་ཏང་གཉེན་པོ་སྟོབས་བཞི་སྐྱོད་ད། ད་རྟེན་གྱི་སྟོབས། དེ་ནེ་ང་ཏང་འོ་ན་རྟེན་གྱི་སྟོབས། དེ་ནེ་གཉེན་པོ་ཀུན་ཏུ་སྤྱོད་པའི་སྟོབས། དེ་ནེ་གསུམ་པའི་ཀ་དེ་ནེ་ང་ཏང་རྣམ་པར་སུན་འབྱིན་པའི་སྟོབས། བཞི་པའི་ཀ་དེ་ནེ་ང་ཏང་ཉེས་པ་ལ་སླར་ལྡོག་པའི་སྟོབས་ཞུས་སེ། དེ་བཞི་བ་སྟོབས་བཞི། ད་སྟོབས་བཞི་ཚང་བའི་སྒོ་ནེ་དེ་ནེ་སྡིག་པ་བོ་བཤགས་ན་དེ་ནེ་ང་ཏང་སྡིག་པ་དག་ཡོད་ཞུ་ཁན་ཙོགས་དང་ནི་ཞུ་ཁན་ཙོགས་ནོག་ཧ་ལ། ད་ཡང་མགོ་ནེ་མི་ཞུ་དེ་ནོག། ད་ང་ཏང་སླན་ཆད་ཀྱང་གཅོད་ཅིང་སྡོམ་པ་བགྱིད་ལགས་སོ་ཞུ་ཁན་ཚག་པ། ད་དེ་ནེ་ཡོག་ག་དེ་ནེ་ཅི་ཡོད་ཀྱག་ཞུ་ན་དེ་ནེ་ང་ཏང་དགེ་བ་བསྔོ་བ་ཅོ་ཅེས་པོ་ནོག། ད་ང་ཏང་དེ་སྡིག་པ་ཚང་མ་བསགས་ཏེ་སྡིག་པ་མང་པོ་ཞིག་བསགས་ཏེ་ཡོད་ཁན་བོ་ཚང་མ་ང་ཏང་དུམ་དེ་ནེ་བཤགས་པ་བཟུམ་བཤགས་པ་ཅོས་ཟེར་ན་དགེ་སེམས་ཀྱི་མངོན་དུ་གྱུར་བའི་ཐོག་ནེ་དེ་ནེ་ང་ཏང་བཤགས་པ་བཟུམ་མ་ནོག་པ། དེ་ན་དང་མཉམ་པོ་མཉམ་པོ་དེ་ནེ་ང་ཏང་དགེ་བ་ཚང་མ་དེ་ནེ་ང་ཏང་རྗེས་སུ་ཡི་རང་ཅོ་ཅེས་དང་དགེ་བ་ཚང་མ་ཡ་སངས་རྒྱས་ཀྱི་ས་བསྔོ་ཅེས་ནོག་པ་ལ། དེ་སྐྱོད་པ་ཟེར་ན་བསྔོ་བ་ཅོ་ཅེས་པོ་ནོག། བསྔོ་བ་ཅོ་ཅེས་པོ་གོ་མ་སྔོན་ལ་བསྔོ་བ་ཅོ་ཅེས་ལ་གོ་མ་ང་ཏང་གསོལ་བ་བཏབ་ཅེས་ནོག། ཡང་གསོལ་བ་བཏབ་པའོ་ཅི་ནོག་ཞུ་ན་དེ་ནེ་སངས་རྒྱས་བཅོམ་ལྡན་འདས་དེ་དག་ཐམས་ཅད་བདག་ལ་དགོངས་སུ་གསོལ་ཞུ་ཅེས་དང་མཉམ་པོ་འོ་ད་གསོལ་བ་བཏབ་སྟེ་ན་ཧ་ལ་སངས་རྒྱས་བཅོམ་ལྡན་འདས་དེ་དག་ཐམས་ཅད་བདག་ལ་དགོངས་སུ་གསོལ། ཕྱོགས་བཅུ་དེ་ནེ་སངས་རྒྱས་ད་ཕྱོགས་བཅུ་ན་བཞུགས་པའི་སངས་རྒྱས་ལ་སོགས་པ་སངས་རྒྱས་ད་35་ལ་སོགས་པ་དེ་དག་ཐམས་ཅད་བདག་ལ་དགོངས་སུ་གསོལ། ང་གསན་ན་མཛད་ཅིག། ངའི་ཞུ་བ་ཞིག་ཡོད། གསན་ན་མཛད་ཅིག་ཞུ། བདག་གི་སྐྱེ་བ་འདི་དང་དེ་ནི་ངའི་སྐྱེ་བ་འདི་དང་སྐྱེ་བ་ཐོག་མ་ཐ་མ་མ་མཆིས་པ་ན་དེ་ནི་ངའི་སྦྱིན་པ་བཏང་མཁན་དང་ཚུལ་ཁྲིམས་སྲུང་བ་དང་དེ་ནི་ང་དང་དེ་ནི་འོ་དང་དགེ་བ་གང་བྱེད་པ་དང་ཚངས་པར་སྤྱོད་པ་དང་སེམས་ཅན་ཡོངས་སུ་སྨིན་པར་བྱེད་པ་དང་དེ་ན་ཙོགས་བྱང་ཆུབ་ཏུ་སེམས་བསྐྱེད་པའི་དགེ་བ་ལ་སོགས་པ་དེ་དག་མང་པོ་ཡོད། དེ་དག་ཐམས་ཅད་བླ་ན་མེད་པ་ཡང་དག་པར་རྫོགས་པའི་བྱང་ཆུབ་ཏུ་བསྔོ་བ་ཡོད། དེ་ནི་བསྔོ་ལུགས་བསྔོ་སྟངས་པོ་ག་ཟུག་ཞིག་ཡིན། དེ་ནི་ཞུ་ཅིག་དང་མཉམ་པོ་དེ་བོ་ཁྱེད་དེ་བདག་གི་བླ་ན་མེད་པའི་ཡེ་ཤེས་ཀྱི་དགེ་བའི་རྩ་བ་གང་ལགས་པ་དེ་དག་ཐམས་ཅད་ འོ་ད་དེ་ངས་འོ་ད་སྐྱེ་བ་འདི་དང་སྐྱེ་བ་ཐོག་མ་ནས་དེ་ནི་བསགས་མཁན་ནི་དེ་ནི་ང་ཏང་དགེ་བའོ་ཚང་མ་དེ་དག་ཐམས་ཅད་ཟེར་མཁན་མོ་ནག་གི་བསྔོ་ཚུལ་བོ་ག་ཟུག་བསྔོ་རྒྱུ་ན། གཅིག་ཏུ་བསྡུ་ཞིང་བཟླུམས་ཏེ་བསྡོམས་ཏེ་བླ་ན་མ་མཆིས་པ་ཞུ་བ། ད་དེ་རིང་ཞུ་ཅེས་པོའང་དེ་ན་ག་ནས་ན་ང་ཏང་འོ་ད་བདག་གི་བླ་ན་མེད་པའི་ཡེ་ཤེས་ཀྱི་དགེ་བའི་རྩ་བ་གང་ལགས་པ་ཞུ། དེ་དག་ཐམས་ཅད་གཅིག་ཏུ་བསྡུ་ཞིང་བཟླུམས་ཏེ་བསྡོམས་ཏེ་བླ་ན་མ་མཆིས་པ་དང་། གོང་ན་མ་མཆིས་པ་དང་། གོང་མའི་ཡང་གོང་མ། བླ་མའི་ཡང་བླ་མ། ཡོངས་སུ་བསྔོ་བ་བླ་ན་མེད་པ་ཡང་དག་པར་རྫོགས་པའི་བྱང་ཆུབ་ཏུ་ཡོངས་སུ་བསྔོ་བར་བགྱིའོ་ཞུ་ཟེར། ཧ་ལེ། ཡོངས་སུ་བསྔོ་བར་བགྱིའོ། ཇི་ལྟར་འདས་པའི་སངས་རྒྱས་བཅོམ་ལྡན་འདས་རྣམས་ཀྱིས་ཡོངས་སུ་བསྔོ་བ་དང་། ཇི་ལྟར་མ་བྱོན་པའི་སངས་རྒྱས་བཅོམ་ལྡན་འདས་རྣམས་ཀྱིས་ཡོངས་སུ་བསྔོ་བར་འགྱུར་བ་དང་། ཇི་ལྟར་ད་ལྟར་བཞུགས་པའི་སངས་རྒྱས་བཅོམ་ལྡན་འདས་རྣམས་ཀྱིས་ཡོངས་སུ་བསྔོ་བ་མཛད་པ་དེ་བཞིན་དུ་བདག་གིས་ཀྱང་ཡོངས་སུ་བསྔོ་བར་བགྱིའོ་ཞུ། དེ་ནས་སྡིག་པ་ཐམས་ཅད་ནི་སོ་སོར་བཤགས། བསོད་ནམས་ཐམས་ཅད་ལ་རྗེས་སུ་ཡི་རང་ངོ་། སངས་རྒྱས་ཐམས་ཅད་ལ་བསྐུལ་ཞིང་གསོལ་བ་འདེབས་སོ། བདག་གི་བླ་ན་མེད་པའི་ཡེ་ཤེས་ཀྱི་མཆོག་དམ་པ་ཐོབ་པར་གྱུར་ཅིག། མི་མཆོག་རྒྱལ་བ་གང་དག་ད་ལྟ་བཞུགས་པ་དང་། གང་དག་འདས་པ་དག་དང་དེ་བཞིན་གང་མ་བྱོན། ཡོན་ཏན་བསྔགས་པ་མཐའ་ཡས་རྒྱ་མཚོའི་སྒྲ་ཀུན་ལ། ཐལ་མོ་སྦྱར་བ་བགྱིས་ཏེ་སྐྱབས་སུ་ཉེ་བར་མཆིའོ་ཞུ་ཟེར། དེ་ནི་ང་ཏང་འོ་ད་འུ་ཟུག་དོན་ཅན་ཧ་ལ་སྐྱོད་པ། ད་ང་ཏང་དེ་དོན་དག་པོ་ཞུ་ན་དེ་ནི་ང་ཏང་ད་དག་ས་ང་ཏང་འོ་ད་དགེ་བ་བསྔོ་ཚུལ་བོ་ག་ཟུག་ཞིག་ཡིན་ན། འོ་ད་དེ་དགེ་བ་ཐམས་ཅད་གཅིག་ཏུ་བསྡུ་ཞིང་། འོ་ད་བཟླུམས་ཏེ་བསྡོམས་ཏེ་བླ་ན་མ་མཆིས་པ་ཞུ་ཅེ་ན་ཅི་ཞུ་ཟེར། འོ་ན་གཅིག་ཏུ་བསྡུས་པ་དང་གཅིག་ཏུ་དེ་ནས་བཟླུམས་པ་དང་བསྡོམས་པ་ཞུ་སྟེ་ང་ཏང་བསྡུས་ཏེ་ཁྱོང་ཅེས་བཟླུམས་ཅེས་བསྡོམས་ཅེས་ཟེར་མཁན་ཚང་མ་ཙོག་ཙོག་ནོག་པ་ལ། ང་ཏང་དོན་དག་ཙོག་ཙོག་ཡིན་ནོག་པ། དུས་རྒྱུན་ང་ཏང་གཅིག་ཏུ་བསྡུས་ཏེ་ཁྱོང་ཞུ་མཁན་དང་ཡང་ང་ཏང་གཅིག་གི་ཀ་ཅི་ཟེར་བསྡུས་ཏེ་ཁྱོང་ཟེར་མཁན་དང་དེ་ནས་ན་ཙོག་ང་ཏང་བཟླུམས་ཟེར་མཁན་དང་གཅིག་གཅིག་གི་ད་ཨི་བོ་ཅ་ལག་པོ་ཚང་མ་ཅི་ཟེར་ཞང་ང་ཏང་བཟླུམས་ཟེར་མཁན་ནི་ཚིག་པོ་ང་ཏང་མང་པོ་ཞིག་གི་བཀོལ་ལ་ནོག་པ་ལ། བཟླུམས་ཟེར་ཅེས་དང་དེ་ན་ཙོགས་ས་དེ་ནས་ང་ཏང་བསྡོམས་ཟེར་མཁན་བསྡོམས་མ་ང་ཏང་བཀོལ་ལ་ནོག་པ་ལ། ཚིག་པོ་བསྡོམས་ཏེ་ཁྱོང་ཟེར་ཏེ་བསྡོམས། ད་འོ་དེ་ཚང་མ་སྤྱི་བཏང་ཚིག་གུན་སྤྱི་བཏང་དེ་ཚིག་གུན་དོན་དག་པོ་ཨི་ཟུག་གི་ད་ང་ཏང་དུས་རྒྱུན་ནས་བཀོལ་ལ་ཅི་ད་ཉམ་པོ་ཙོག་ཙོག་ཞིག་གི་ནང་ལ་ཡིན་ནའང་ཨི་ཀ་ཁོ་ད་ཁོ་ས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 ོ་ནས་ཡང་ཁོ་མོལ་ཅེས་ས་ཨི་ཀ་ཨ་ཟུག་གོ་གསུང་ཅེས་ས་ཁོ། དགོས་པ་རྒྱུ་མཚན་ཡོད་ཀྱག་མ་ནེ་ཡང་ཁོ་དགོས་པ་རྒྱུ་མཚན་ཅང་མེད་ར་ལ་ཁོ་རེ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 ་ཨི་ཟུག་ཞུས་བཏང་སེ་མ་ནོག་པ། འོ་ད་འོ་དེ་ན་དེ་སྐྱོད་པ་སང་གཅིག་ཏུ་བསྡུ་ཞིང་ཞུ་ཅིག་དང་ཉམ་པོ་ཅི་ཞུ་ནོག་ཟེར་ན་དོན་དག་པོ་དེ་དུས་གསུམ་དུ་བསགས་མཁན་ནི་དགེ་བ་ད་ཚེ་འདི་དང་སྐྱེ་བ་ཐོག་མ་ནས་བསགས་པའི་དགེ་བ་ཐམས་ཅད་གཅིག་ཏུ་བསྡུ་ཞིང་ཨི་ཟུག་ཚང་མ་རུབ་རུབ་བཅོས་སེ་ཁྱོང་ཅེས། གཅིག་ཡང་ལུས་མ་བཅུག་པ་རུབ་རུབ་བཅོས་སེ་ཁྱོང་ཅེས་པོ་གཅིག་ཏུ་བསྡུ་ཡིན། བསྡུས་ཏེ་ཁྱོང་ཅེས། བསྡུས་ཏེ་ཁྱོང་སེ། དེ་ནས་བསྡོམས་ཏེ་ཞུ་ཅིག་དང་བཟླུམས་ཏེ་ཟེར་ནོག་པ། བཟླུམས་ཏེ་ཞུ་ཅིག་དང་དེ་ཚང་མ་འདི་ཚོ་བཟླུམས་ཏེ་མ་ནེ་སོ་སོ་ཨི་བོ་དགེ་བ་སོ་སོ་ཨི་བོ་ཨ་བོ་ཟེར་ཏེ་མ་ནེ་དགེ་བ་ཚང་མ་ཕྱོགས་གཅིག་ལ་སྤུངས་སེ་ཁྱོང་སེ་ཚང་མ་གཅིག་ནང་བཞིན་བཅོ་ཅེས་ཧྲེ་སེ་གཅིག་བཅོ་ཅེས་པོ་བཟླུམས་ཏེ། བསྡོམས་ཏེ་ཞུ་ཅིག་དང་དེ་དགེ་བ་ཚང་མ་ཆད་མ་བཅུག་པ་ཚང་མ་བསྡོམས་ཏེ་ཞུ་ཟེར་ནོག་སྐྱོད་ད་གཅིག་ཏུ་བསྡུ་ཞིང་བཟླུམས་ཏེ་བསྡོམས་ཏེ་ཞུ་ཟེར་དོ། འོ་ཅི་ཞུ་ཟེར་ན་དགེ་བ་ཚང་མ་རུབ་རུབ་བཅོས་སེ་ཁྱོང་སེ། དེ་ནས་དེ་དགེ་བ་ཚང་མ་ཕྱོགས་གཅིག་ནང་བཞིན་པ་གཅིག་ཙོགས་བཅོས་སེ། དེ་ན་ཙོགས་དགེ་བ་ཚང་མ་གཅིག་ཡང་ཆད་མ་བཅུག་ག་ཞུ་སེ། འོ་ད་དེ་དགེ་བ་ཚང་མ་རང་འོ་ད་སྐྱེ་བ་འདི་དང་སྐྱེ་བ་ཐོག་མ་ནས་བསགས་མཁན་ནི་འོ་ད་དེ་དགེ་བ་ཚང་མ་གཅིག་ཏུ་བཟླུམས་ཤིང་བསྡོམས་ཏེ་འོ་ད་བསྡོམས་སེ་ཁྱོང་སེ། འོ་ད་དེ་དགེ་བ་ཐམས་ཅད་དེ་ནི་ཅི་ནོག་ཅི་ཅོ་ཞུ་ན་བླ་ན་མ་མཆིས་པ་དང་། དེ་ནི་བླ་ན་མ་མཆིས་པ་དང་གོང་ན་མ་མཆིས་པ་དང་གོང་མའི་ཡང་གོང་འོ་ད་དེ་ཐམས་ཅད་བསྔོ་བ་ཡོད། བསྔོ་བ་དེ་བསྔོ་བ་བླ་ན་མ་མཆིས་པ། བླ་ན་མ་མཆིས་པ་ཞུ་ན་པ་མཐོ་ཤོས་པོ་ཟེར་ནོག་ཧ་ལ། དེ་ཁེ་ཏོག་ན་མེད་མཁན་བླ་ན་མ་མཆིས་པ། བླ་ན་ཞུ་ཅིག་དང་བླ་མ་ཞུ་རོགས་ང་ད་བླ་མ་ཞུ་མཁན་པོ་གོང་མ་ཞུ་ཟེར་ན་མཐོན་པོ། ང་ད་དེ་བླ་ན་མ་མཆིས་པ་ཞུ་ཅེས་དེ་ཁེ་ཏོག་ག་མེད་མཁན་ཞུ་ཟེར་ན། པ་དགེ་བ་ཐམས་ཅད་ཕྱོགས་གཅིག་ཏུ་བཟླུམས་སེ་ཁྱོང་སེ་བསྔོ་བ་ཡོད། བསྔོ་བ་དབང་ག་ཟུག་དེ་ཁ་ཐོག་ལ་བསྔོ་ཅེས་མེད་མཁན་པོ། དགེ་བ་ཚང་མ་རང་དུས་གསུམ་དུ་བསགས་མཁན་ནི་དགེ་བ་བོ་ཚང་མ་དེ་ནི་རྫོགས་པའི་བྱང་ཆུབ་སངས་རྒྱས་ཀྱི་གོ་འཕང་ཐོབ་ཅེས་ས་བསྔོ་ཅེས་པོ་ནོག་ཧ་ལ། ང་ད་ག་ཟུག་དགེ་བ་བཅོ་ཡོད་ན་མཇུག་མའི་ཁ་བསྔོ་བ་བཅོ་ཅེས་པོ་མ་ཁག་ཅན་ནོག་ཧ་ལ། ད་ཡང་དེ་ང་ད་བསྔོ་བའི་སྐོར་ལ་ཡང་ང་ད་རིམ་པ་མང་པོ་ཞུ་ཅེས་སོ་ཀྱག་ལ། ད་དག་ས་ང་ད་ཡི་ག་ཞུ་ན་མང་པོ་ཞིག་ཡོད་ཅེས་ནོག་དེ་བོ་ཉེ་ཞ་འོ་ན་ཐུགས་རྒྱུས་ཡོད་འགྲོ། ཀ་བོ་བསྔོ་བའི་སྐོར་ལ་བསྔོ་བ་བཅོ་ཅེས་པོ་ཙམ་ཞིག་ཁག་ཅན་ཡིན་རྒྱུ། གལ་ཏེ་ང་ཏང་བསྔོ་བ་མ་བཅོ་ན་དེ་ནི་ང་ཏང་ཁོང་ཁྲོ་ཅིག་གི་བཞག་སྟེ་དེ་ནི་ང་ཏང་དེ་སྡིག་པ་བོ་འཇོམས་ཆ་ཅེས་ཟེར་ཟུག་གོ་ཀྱག་ལ། བསྔོ་བ་བོ་བཅོ་ན་དེ་ནི་ཁོང་ཁྲོ་ཡོང་ན་དེ་སྡིག་པ་བོ་དེ་ཚོ་ཨེག་དམ་མི་འཇོམས་ཅེས་དང་དེ་ནི་ནམ་ཞིག་ང་ཏང་དེ་དགེ་བའི་འབྲས་བུ་མི་ཐོབ། དེ་དེ་ཚགས་པ་དེ་དགེ་བ་བོ་དེ་ནི་ང་ཏང་ཧྲིང་ཡ་མ་མེད་ཀྱག་ཀ་བོ་བདེ་བ་བོ་མེད་མཁན་ཆ་མེད་ཀྱག། འབྲས་བུའང་ཏེ་ནེ་བསྔོ་སྟངས་མང་པོ་ཡོད་ཀྱག། འོ་ད་ང་ཚེ་འདི་ང་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་པ་ཐོབ་པར་ཤོག་ཟེར་ཏེ་དགེ་བ་གཅིག་བཅོས་ན་ཏེ་ཟུག་ཀྱང་བསྔོ་བ་ཡོད་ན་ཚེ་འདི་ཏེ་ནེ་རྒྱུ་ནོར་ཅིག་ཙ་པིག་ཞིག་ཐོབ་སྟེ་ན་ཐོབ་པ་ཅིག་དང་ཏེ་དགེ་བ་བོ་ཚར་ཆ་ཀྱག། ཡང་དགེ་བ་བསྔོ་སྟངས་ཅིག་འོ་སྐྱེ་བ་སྟིང་མ་ང་མིའི་ལུས་རྟེན་ཅིག་ཐོབ་པར་ཤོག་ཟེར་ཏེ་དགེ་བ་ཀྱང་བཅོ་འདུག་ག་ཡོད་ན་དགེ་བ་བསྔོ་བ་བོ་ཏེ་ཟུག་བཅོ་ན་སྐྱེ་བ་སྟིང་མ་མིའི་ལུས་རྟེན་དུ་ཐོབ་པ་ཅིག་དང་མཉམ་པོ་ཏེ་དགེ་བ་བོ་ཚར་ཏེ་ན་ཏེ་ནེ་བ། ཏེ་ནེ་ད་ང་དང་དགེ་བ་བོ་ཏེ་ནེ་ནམ་མི་ཚར་ཞིག་ག་ཟུག་ཞུ་བ་ཙ་ན་རྫོགས་པའི་སངས་རྒྱས་ཀྱི་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཀྱི་དོན་དུ་རྫོགས་པའི་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ནམ་ཞིག་མི་ཐོབ་སྟེ་ཏེ་ཚུགས་པ་ཨ་ཟུག་བསྔོ་བ་ཡོད་ན་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་པའི་ཆེད་དུ་ཡིན་ཟེར་དུ་ཡོད་ན། ནམ་ཞིག་ང་དང་སངས་རྒྱས་ཀྱི་གོ་འཕང་རིན་པོ་ཆེ་མི་ཐོབ་སྟེ་ཏེ་ཚག་པ་ཏེ་ནེ་ང་དེ་དགེ་བ་བོ་ཟད་ཅེས་མེད་ཀྱག་ཧ་ལ། ཧ་ལེ། འོ་ད་ཏེ་བོ་ནོག། ད་ཏེ་དཔེ་དང་སྤྱོད་འཇུག་གི་ནང་ང་དང་བསྔོ་བའི་ལེའུའི་ནང་ང་དང་དཔེ་དང་ཏེ་ཟུག་མང་པོ་ཡོད་དམ། ད་ཏེ་བོ་ཞུ་ན་མང་པོ་ཆ་ཅེས་འདུག། འོ་ད་ཏེ་བོ་ནོག་བསྔོ་བ་བཅོ་དགོས་ཤེས་པོ། ད་ཏེ་སྐྱོད་པ་ས་ན་གཅིག་ཏུ་བསྡུས་ཤིང་བཟླུམས་ཏེ་བསྡོམས་ཏེ་བླ་ན་མ་མཆིས་པ་བསྔོ་བ་བླ་ན་མ་མཆིས་པ་དག་པའི་རྫོགས་པའི་སངས་རྒྱས་ལ་བསྔོ་བ་ཡོད། ཏེ་བླ་ན་མ་མཆིས་པ་དང་གོང་ན་མ་མཆིས་པ་གོང་མ། ཏེ་སང་ཁེ་ཏོག་མེད་ཁན་ད་ཙོག་ཙོག་ན་ཏེ་སང་ཁེ་ཏོག་མེད། གོང་མའི་ཡང་གོང་མ་བླ་མའི་ཡང་བླ་མ་ཞུ་སོ། གོང་མའི་ཡང་གོང་མ་ཞུ་ཅི་དང་འོ་ད་ང་དང་ཉན་ཐོས་དང་རང་རྒྱལ་ལས་ཏེ་ནེ་ང་དང་ཉན་ཐོས་དགྲ་བཅོམ་པ་དང་རང་རྒྱལ་དགྲ་བཅོམ་པའི་གོ་འཕང་ལ་སོགས་པ་ཏེ་དག་གུན་ནི་ཕིའ་ང་དང་མ་བསྔོ་བ་ཏེ་སང་ཁེ་ཏོག་ག་བསྔོ་བ་ཡོད་ཞུ་ཅི་དང་གོང་མའི་ཡང་གོང་མ་གོང་མ་ཉན་ཐོས་དང་རང་རྒྱལ་ལ་སོགས་པ་ང་དང་སྦྱར་ཏེ་ན་བོར་ཏེ་ན་ཏེ་སང་གོང་མའོ་འོ་ད་ང་དང་རྫོགས་པའི་སངས་རྒྱས་དང་ཏེ་ཟུག་སྦྱར་ཅེ་ནོག། གོང་མའི་ཡང་གོང་མ་བླ་མའི་ཡང་བླ་མ་ཞུ་དང་ཡང་ང་དང་བླ་མ་བོ་ཁྱེར་ཏེ་ན་ཏེ་བོ་ཞུས་སེ་ཡོང་དུ་ད་ས་ང་དང་ཚགས་པའི་ནང་བླ་མ་བོ་ཁྱེར་ཏེ་ན་བྱང་ཆུབ་སེམས་དཔའ་ལ་སོགས་པ་བྱས་ཏེ་ཏེ་སང་བླ་མ་ཞུ་ཅི་དང་ཏེ་ནེ་ང་དང་འོ་ད་རྫོགས་པའི་སངས་རྒྱས་ཀྱི་གོ་འཕང་རིན་པོ་ཆེ་ཨེ་ཟུག་ཡིན་ནོག། ཏེ་སྐྱོད་པ་ས་ན་བླ་མའི་ཡང་བླ་མ་གོང་མའི་ཡང་གོང་མ་བླ་མའི་ཡང་བླ་མ་གོང་མའི་ཡང་གོང་མ་མདོར་ན་རྫོགས་པའི་བྱང་ཆུབ་བ་བསྔོ་ཅེས་པོ་ནོག། གོང་མའི་ཡང་གོང་མ་ཡོངས་སུ་བསྔོ་བས་ཏེ་ཚང་མ་ངེས་པ་དང་ཡོངས་སུ་བསྔོ་བས་བླ་ན་མེད་པ་ཡང་དག་པར་རྫོགས་པའི་བྱང་ཆུབ་ཏུ་ཡོངས་སུ་བསྔོ་བར་བགྱིའོ། ཏེ་ཐམས་ཅད་དེ་ས་བླ་མའི་ཡང་བླ་མ་གོང་མའི་ཡང་གོང་མ་བདག་གིས་ད་དགེ་བ་བསགས་ཁན་ཚང་མ་དེ་དག་ཐམས་ཅད་གཅིག་ཏུ་བཟླུམས་ཤིང་བཟླུམས་ཏེ་བླ་ན་མ་མཆིས་པ་གོང་ན་མ་མཆིས་པ་གོང་མའི་ཡང་གོང་མ་བླ་མའི་ཡང་བླ་མ་ཡོངས་སུ་བསྔོ་བ་བླ་ན་མེད་པ་ཡང་དག་པར་རྫོགས་པའི་བྱང་ཆུབ་ཏུ་བསྔོ་བར་བགྱིའོ་ཞུ་ཅི་དང་མཉམ་པོ་ཏེ་བོ་ཚང་མ་བསྡུས་ཏེ་ཁྱོངས་སེ་ན་ཏེ་ནེ་པད་ཁོ་རང་རྫོགས་པའི་སངས་རྒྱས་ཀྱི་གོ་འཕང་རིན་པོ་ཆེ་བྱང་ཆུབ་ཡང་དག་པར་རྫོགས་པའི་བྱང་ཆུབ་ཏུ་བསྔོ་བ་ཡོད། བསྔོ་བ་བཅོ་བ་ཡོད། ཏེ་ཆེད་དུ་བསྔོ་བ་ཡིན་ཞུས་སེ་ནོག། རྫོགས་པའི་བྱང་ཆུབ་ཏུ་ཡོངས་སུ་བསྔོ་བར་བགྱིའོ། ཇི་ལྟར་ད་བསྔོ་སྟངས་པོའང་ག་ཟུག་ཞིག་བསྔོ་བ་འོ་ད་བསྔོ་ལུགས་བསྔོ་སྟངས་པོ་ད་ག་ཟུག་ཞིག་བསྔོ་བ་བརྗོད་ཅི་དང་ཡང་ཇི་ལྟར་འདས་པའི་སངས་རྒྱས་བཅོམ་ལྡན་འདས་རྣམས་ཀྱིས་ཡོངས་སུ་བསྔོ་བ་དང་བསྔོ་བ་དང་ཇི་ལྟར་འདས་པའི་སངས་རྒྱས་བཅོམ་ལྡན་འདས་རྣམས་ཀྱིས་ཏེ་ནེ་དགེ་བ་ལ་སོགས་པ་ག་ཟུག་ཞིག་བསྔོ་བ་ཡོད་ཁན་ཙོགས་ལ། དེ་ན་ཙོགས་ས་ཇི་ལྟར་མ་བྱོན་པའི་སངས་རྒྱས་བཅོམ་ལྡན་འདས་རྣམས་ཀྱིས་ཡོངས་སུ་བསྔོ་བར་འགྱུར་བ་དང་དེ་ན་ཙོགས་ས་དག་ས་མ་སྐྱོད་ད་ཡོད་ཁན་མ་འོངས་པ་ནེ་ཕེབས་ཅེས་ཅན་ནི་རྗེ་བཙུན་བྱམས་པ་ལ་སོགས་པའི་སངས་རྒྱས་མང་པོ་ཕེབས་ཅེས་ཡོད་དེ་ན་ཏེ་བོ་ཚང་ཏེ་སངས་རྒྱས་ཚང་མའི་དགེ་བ་ག་ཟུག་ཞིག་བསྔོ་བ་ཡོད་ན་ཏེ་བསྔོ་བ་ནང་བཞིན་དང་། ཇི་ལྟར་ད་ལྟ་བཞུགས་པའི་སངས་རྒྱས་བཅོམ་ལྡན་འདས་རྣམས་ཀྱིས་ཡོངས་སུ་བསྔོ་བ་མཛད་པ། དེ་ན་ཙོགས་ས་དེ་ན་དག་ས་བཞུགས་ཏེ་ཡོད་ཁན་ནི་སངས་རྒྱས་སུ་ནི་དེ་ནི་བསྔོ་བ་ག་ཟུག་ཞིག་མཛད་ད་ཡོད་ན། དེ་ནང་བཞིན་དེ་བཞིན་དུ་བདག་གིས་ཀྱང་ཡོངས་སུ་བསྔོ་བར་བགྱིའོ། དེ་ནང་བཞིན་ཅིག་ངས་བསྔོ་བ་བཅོ་བ་ཡོད་ཞུས་ཟེར་ན། དེ་ནི་ང་དང་བསྔོ་བ་ཚིག་རེ་རེ་བཅོ་སའི་བསམ་བློ་དང་པད་བློ་བ་ཤོང་བ་མེད་ན་ང་དང་ཧ་གོ་བ་མེད་ན་ཡང་དེ་ནི་དོན་དག་པོ་འདས་པའི་སངས་རྒྱས་དང་མ་འོངས་པའི་སངས་རྒྱས་དང་ད་ལྟ་བའི་སངས་རྒྱས་རྣམས་ཀྱིས་ག་ཟུག་ཞིག་བསྔོ་བ་མཛད་ད་ཡོད། དེ་ནང་བཞིན་ཅིག་དེ་ནི་ངས་དག་ས་བསགས་པ་བསགས་ཁན་ནི་དགེ་བ་བོ་ཚང་མ་དེ་ནང་བཞིན་ཁོང་ནི་བསྔོ་བ་མཛད་ཁན་ནང་བཞིན་ངས་བསྔོ་བ་བཅོ་སེ་ཡིན་ཞུས་ཟེར་ན་རང་སེམས་གཏིང་ནས་དེ་ནི་སེམས་དཀྱིལ་ནས་དེ་ནི་ང་དང་མོས་པ་བཅོ་ཅེས་དང་གུས་པ་བཅོ་ཅེས་དང་ང་དང་སེམས་ཀ་ཚོར་བ་ཞིག་དགོས་ས་ནོག་ལ་མོས་པ་བཅོ་དགོས་ས་ནོག། དེ་ནང་བཞིན་ཅིག་ཡིན་ཞུས་སེ་སྐྱོད་པ། འོ་ད་ད་ལྟར་བཞུགས་པའི་སངས་རྒྱས་བཅོམ་ལྡན་འདས་རྣམས་ཀྱིས་ཀྱང་ཡོངས་སུ་བསྔོ་བ་མཛད་པ་དེ་བཞིན་དུ་བདག་གིས་ཀྱང་ཡོངས་སུ་བསྔོ་བར་བགྱིའོ། ད་དེ་བགྱིའོ་ཞུ། ད་འི་ཡོག་ནི་དེ་ནི་ང་དང་ཕུང་པོ་གསུམ་པ་ཞུ་ནོག་པ། སྡིག་པ་ཐམས་ཅད་ནི་སོ་སོར་བཤགས། སྤྱིར་བཏང་ནི་ལྟུང་བཤགས་ཕུང་པོ་གསུམ་པའི་མདོའང་ཞུ་རུག། ད་དེ་བོ་ཨ་ཟུག་ཤེས་ཡོད་ཀྱག་ལ། སྡིག་པ་ཐམས་ཅད་ནི་སོ་སོར་བཤགས། ད་ཕུང་པོ་གསུམ་ཞུ་ཅིག་དང་སྡིག་པ་བཤགས་པ། རྗེས་སུ་ཡི་རང་བ། ཆོས་བཞིན་ཆོས་གསོལ་བ་ལ་གསོལ་བ་འདེབས་པ་ཞུ་རུག། ད་ཆོས་གསུང་བ་ལ་བསྐུལ་ཞིང་གསོལ་བ་འདེབས་པ་ཞུ། མདོར་ན་གསོལ་བ་འདེབས་པ་ཞུ་རུག། སྡིག་པ་བཤགས་པ་དང་རྗེས་སུ་ཡི་རང་དང་གསོལ་བ་འདེབས་པ་ཞུ། ད་སྡིག་པ་ཐམས་ཅད་ནི་སོ་སོར་བཤགས། དེ་ན་ཙོགས་ད་སྡིག་པ་ཐམས་ཅད་སོ་སོར་བཤགས་སྡོམ་ཅོ་ཅེས་པོ་ཞུ་ཟེར་ན། བསོད་ནམས་ཐམས་ཅད་ལ་རྗེས་སུ་ཡི་རང་ངོ་། དེ་ནི་རང་དགེ་བ་མང་པོ་ཞིག་ཅོས་ཟེར་དེ་བོ་ཚང་མ་ལ་རྗེས་སུ་ཡི་རང་ཅོ་ཅེས་དང་། སངས་རྒྱས་ཐམས་ཅད་ལ་བསྐུལ་ཞིང་གསོལ་བ་འདེབས་སོ། དེ་ན་ཙོགས་སངས་རྒྱས་ཐམས་ཅད་ལ་བསྐུལ་ཞིང་ཆོས་འཁོར་བསྐོར་ར་ཙ་དུས་རྟག་ཏུ་ཟེར་ཏེ་ང་དང་གསོལ་བ་འདེབས་ཡ་ཡོད་ཞུ་ཟེར་ན་ཧ་ལ་གསོལ་བ་འདེབས་སོ། བདག་གིས་བླ་ན་མེད་པའི་ཡེ་ཤེས་ཀྱི་མཆོག་དམ་པ་ཐོབ་པར་གྱུར་ཅིག་ཞུ་ཟེར། བདག་གིས་ངས་བླ་མེད་ཡེ་ཤེས་ཀྱི་མཆོག་དམ་པ་ཐོབ་པར་གྱུར་ཅིག་ཞུ། བདག་གིས་དེ་ན་ཙོགས་ངས་དེ་ནི་བླ་ན་མེད་པ་ཡང་དག་པར་རྫོགས་པའི་བྱང་ཆུབ་ཏུ་བསྔོ་བ་ནང་བཞིན་དེ་ནི་བདག་ཀྱང་ད་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་པར་གྱུར་ཅིག་ཞུ། དེ་ལ་མི་མཆོག་རྒྱལ་བ་གང་དག་བཞུགས་པ། མི་མཆོག་ཞུ་ཅེས་དང་མི་རྣམས་ཀྱི་ནང་ནས་མཆོག་དེ་ནི་ང་དང་སངས་རྒྱས་ཤཱཀྱ་ཐུབ་པ་ད་ཡིན་ན་སངས་རྒྱས་ཤཱཀྱ་ཐུབ་པ་ཡིན་ན་མི་རྣམས་ཀྱི་ནང་གི་མཆོག་ཡིན་ན་མཆོག་ཡིན་ན་དྲག་ཤོས་པོ་ང་ཅན་པོ་དཀོན་མཆོག་གསུམ་ཞུ་ན། འོ་ད་དེ་ཙོགས་ས་དེ་ནི་མི་རྣམས་ཀྱི་མཆོག་རྒྱལ་བ་གང་དག་ད་ལྟ་བཞུགས་པ་དང་དག་ས་བཞུགས་ཏེ་ཡོད་མཁན་དང་སངས་རྒྱས་བཞུགས་ཏེ་ཡོད་མཁན་དང་དེ་ན་ཙོགས་གང་དག་འདས་པ་དག་དང་དེ་བཞིན་གང་མ་བྱོན། དེ་ལྟ་དེ་ནང་བཞིན་འདས་པ་དང་དེ་བཞིན་དུ་མ་བྱོན་མ་འོངས་པའི་སངས་རྒྱས་དང་། དེ་རྣམས་ཀྱི་ཡོན་ཏན་བསྔགས་པ་མཐའ་ཡས་རྒྱ་མཚོའི་སྒྲ་ཀུན་ལ་ཐལ་མོ་སྦྱར། དེ་རྣམས་མདོར་ན་འདས་པའི་སངས་རྒྱས་དང་མ་འོངས་པའི་སངས་རྒྱས་དང་ད་ལྟར་བཞུགས་པའི་སངས་རྒྱས་རྣམས་ཀྱི་ཡོན་ཏན་ལ་ངས་བསྔགས་པ་བརྗོད། དེ་ཡོན་ཏན་ཚང་མ་གུས་པ་བརྗོད། དེ་ཡོན་ཏན་ཚང་མ་མཐའ་ཡས་རྒྱ་མཚོ་ནང་བཞིན་ཡོད་མཁན་ལ་ངས་ཡིད་ནས་སེམས་གཏིང་ནས་དེ་ནི་ང་དང་དད་པ་བཅོས་ཏེ་ཐལ་མོ་སྦྱར་ཏེ་སྐྱབས་སུ་མཆི་ཡོད་ཞུ་ཟེར་ན། མདོར་ན་ཐལ་མོ་སྦྱར་བ་བགྱིས་ཏེ་སྐྱབས་སུ་ཉེ་བར་མཆིའོ་ཞུ་ཟེར་དོ། འོ་ད་དེ་བོ་ནོག། ད་དེ་བོ་ང་དང་བསྔོ་བ་མཛད་ཅེས་པོ་ནོག་ཤོད་ད། ད་ང་དང་འོ་ད་ཡིན་ན་ཀ་ང་དང་ལྟུང་བཤགས་པོ་ཚར་ཏེ་ན་ཧ་ལ་ཀ་བོ་ལྟུང་བཤགས་པོ་ཕུང་པོ་གསུམ་པའི་མདོའང་ཞུ་ནོག། ཕུང་པོ་གསུམ་པོ་ཁྱེར་ཏེ་ན་དེ་ནི་ད་ཅི་ཞུ་ག་ཙོགས་ས་བསྔོ་བ་མཛད་པ་རྗེས་སུ་ཡི་རང་བ་བྱེད་པ་དེ་ན་ཙོགས་ས་གསོལ་བ་གདབ་པ་ཞུ་ཟེར། འོ་ད་དེ་ནི་ང་དང་ཕུང་པོ་གསུམ་པའི་མདོ་ཞུ་ན་དེ་ནི་ང་དང་ལྟུང་བ་བཤགས་པ་ལྟུང་བཤགས་ཞུ་ན་དེ་ནི་ང་དང་འོ་ད་དེ་སེ་ཚིག་འགྲེལ་ཞུ་ན་ད་ང་དང་དོན་དག་སྙིང་པོ་ཙོགས་པོ་ངས་རོབ་རོབ་ཞིག་ཡ་འོ་ད་ང་དང་ལས་དང་པོ་ནས་ཕི་འོ་ད་རོབ་རོབ་ཞིག་གང་ཤེས་མཁན་པོ་བསམ་ཚུལ་ལུས་ཚུལ་ལ་ཞུ་སེ་ཡིན། འོ་ཟུག་ཞིག་ཡིན། ད་དེ་ནས་ཐོ་རེ་ནང་ས་ཡང་ཉི་མ་གཅིག་གཉིས་ཤིག་ང་དང་ཡང་ནང་ནས་དེ་ཀ་ནས་ཞུ་ག་ན་ཀ་ཁག་ཆེ་ཡ་ཙོགས་རེ་ཡང་ང་དང་ཞུ་དགོས་ཤེས་སེ་འདུག་ག་ག་ཟུག་ཞིག་འདུག། ཡང་ངས་ལྟན་ལྟན་ཨ་ཟུག་ཉི་མ་གཅིག་གཉིས་ཤིག་ཞུ་ཅེས་སེ་བརྩོན་འགྲུས་བྱོན། དེ་ནི་ཚང་མ་ལ་ཐུགས་རྗེ་ཆེ་ཇུ་ལེ།